བདུན་ཅིག་མ་གཏོགས་མེད་པ་ནོག། ཨེཌ་མི་ཤན་ནི་ཕིའ་ཨིན་ན་སློབ་གྲྭ་སྐྱོད་དགོས་ཞུ་དུག། ཇུ་ལེ། ཕི་ཏོ་ན་སུལ་ཀུན་ནམ་པོ་ང་འཇིགས་མེད་དང་མོ་ཚང་མའི་སང་སུ་ལ་ན་སུལ་ཁག་ཆེ་ཀུན། དེ་རིང་ཡུལ་གང་པོའི་ནང་སིག་ཆོས་ལུགས་ས་བསྟེན་ཁན་ནི་མི་མང་ཀུན་ནིས་གུ་རུ་ནཱ་ནག་དེབ་ཇིའི་སྟམ་ཞག་554པ་མ་ཐད་པོར་དགའ་མོ་དང་ངར་ཤུགས་ནང་མཉམ་པོར་རྩིས་མཛད་དེན་ཞིག་ནང་ཨིན་ནོག། ཡུལ་གང་པོའི་ནང་བིག་སིད་བྷ་རད་སངྐལཔ་ཡ་ཏྲའི་སྒྲིག་རིམ་མི་ནང་ལོགས་མི་མང་ཀུན་ལ་གཞུང་ངི་འཆར་གཞི་སྣ་ཚོགས་ཀུན་ནི་སྐོར་ལ་ཧ་གོ་སྤེལ་ལེན་ཞིག་ཕན་ཐོགས་ཀུན་སལ་ལ་མཛད་དེན་ཞིག་ནང་ཨིན་ནོག། ཡང་ཏི་ལང་ག་ནའི་ནང་སྲིད་བློན་ན་རེན་དར་མོ་དིས་འདེམས་བསྐོའི་ལས་འགུལ་ཀུན་ནི་ནང་ཁག་ལེན་ནེན་ཡོད་དེ་ནོག། ཀ་ས་ཏ་ན་སུལ་ཀུན་ཞིབ་གསལ་ནང་མཉམ་པོ། དེ་རིང་སིག་གི་ཆོས་ལུགས་ས་བསྟེན་ཁན་ནི་མི་མང་ཀུན་ནིས་ཆོས་སི་འགོ་སྐྱོང་གུ་རུ་ནཱ་ནག་དེབ་ཇིའི་འཁྲུངས་སྐར་དུས་ཆེན་གུ་རུ་པུ་རབ་ཞུ་ཞིག་དང་མ་ཐད་པོར་དགའ་མོ་ནང་མཉམ་པོར་རྩིས་མཛད་དེན་ཞིག་ནང་ཨིན་ནོག། ཡང་ཨི་སྐབས་གུར་དུ་ཝ་ར་ཀུན་ནི་ནང་ལང་གར་རི་གྲ་སྒྲིག་མི་མང་ཀུན་ནི་ཕིའ་ཅོ་ཅེས་སི་སྲོལ་ལང་ཡོད་དེ་ནོག། है और लंगर करवाए जाते हैं। गुरु नानक का सबसे अहम संदेश ये था कि ईश्वर एक है और हर इंसान ईश्वर तक सीधे पहुंच सकता है। गुरु नानक जयंती के अवसर पर स्वर्ण मंदिर को रंग बिरंगी रोशनी से सजाया गया है। དེ་རིང་ཀར་གིལ་ལི་ནང་སིག་ཆོས་ལུགས་ས་བསྟེན་ཁན་ནི་གྲོང་པ་བདུན་ཡོད་ཁན་ཀུན་ནིས་གུ་རུ་ནཱ་ནག་དེབ་ཇིའི་སྟམ་ཞག་554པ་ཐད་པོར་དགའ་མོ་ནང་མཉམ་པོར་རྩིས་མཛད་དེ་ནོག། काम करो, किरत करो, वंड चको, नाम जपो। काम अपने हाथों से काम किया जाए, मिलकर सब उसको जो आएगा उसको बांट के कर लो और ईश्वर को कभी मत भूलो। यही संदेश गुरु जी ने सब संदेशों को दिया, सब मजहब को दिया। तो आज के दिन में फिर एक बार अपने करगिल के वासियों को, खासकर मैं अपने यहाँ के जो मुसलमान मेरे हमारे जो यहाँ पर भाई हैं, जो हमारे साथ एक साथ हर वक्त, हर मौके पर सुख में, दुख में साथ रहते हैं और हमारे जन्मदिन के हमारे बड़े-बड़े प्रोग्रामों में ये हिस्सा लेते हैं। अपनी तरफ से, सिख कम्युनिटी की तरफ से सबको मुबारकबाद देता हूँ। བིག་སིད་བྷ་རད་སངྐལཔ་ཡ་ཏྲའི་ལས་འགུལ་ལོ་རྒྱུས་ཏེ་ཡུལ་གང་པོའི་ནང་མི་མང་ཀུན་ལ་གཙོ་གཞུང་ངི་འཆར་གཞི་སྣ་ཚོགས་ཀུན་ནི་སྐོར་ལ་ཧ་གོ་སྤེལ་ལེན་ཞིག་ནང་ཨིན་ནོག། ཡང་ཨི་ལས་འགུལ་བོའི་བཞག་སྟེ་མི་མང་མང་པོ་ཞིག་ག་གཞུང་ངི་འཆར་གཞི་ཀུན་རྒྱུས་ཏེ་ཕན་ཐོགས་ཀུན་དགོས་འདུན་ལ་སླེབས་ལེན་ཞིག་ནང་ཨིན་ནོག། को केंद्र सरकार की जन कल्याणकारी योजनाओं के बारे में बताया जा रहा है। इस यात्रा के माध्यम से विभागीय अधिकारियों के द्वारा ग्रामीण क्षेत्र की पंचायत में जाकर लोगों को योजनाओं की महत्वपूर्ण जानकारियां दी जा रही हैं। कुल्लू जिले में 13 दिसंबर तक दूरदराज के ग्रामीण क्षेत्रों में ये यात्रा चलेगी। विकसित भारत संकल्प यात्रा में केंद्र सरकार ने बैंकों की भागीदारी सुनिश्चित की है। ग्रामीण क्षेत्र की जनता को केंद्र सरकार की सुरक्षा बीमा योजना के बारे में बताया जा रहा है। དང་པོ་ཁར་བི་མངའ་སྡེ་ས་གནས་སི་ཀ་བིག་སིད་བྷ་རད་སངྐལཔ་ཡ་ཏྲའི་ལས་འགུལ་ལི་སྐབས་ཌི་ཝེ་ལོབ་མེནཊ་ཀ་མི་ཤི་ནར་ NSEZ ནོའི་ཌ་དང་ཡུ་ཊི་ལ་དྭགས་སི་པྲ་བྷ་རི་ཨོ་ཕི་སར་བི་པིན་མེ་ནོན་ནང་བཞུགས་ས་མཛད་དེ་ཡོད་པིན། ཁོང་ངི་ཀར་གིལ་ལི་རྫོང་དཔོན་ཤྲི་ཀཱནྟ་སུ་སེ་ཁོང་ང་དགའ་བསུ་ཞུ་བ་མཛད་དེ་ནོག། ཡང་ལས་ཁུངས་སོ་སོའི་དཔོན་པོ་ཀུན་ནང་བཞུགས་ས་མཛད་དེ་ཡོད་པིན། बायर्स आपको मिल सकते हैं और कैसे आपको आगे बढ़ना चाहिए। बट मैं पहला स्टेज आपको ये बता रहा हूँ कि भारत में बेचने की कोशिश कीजिए अच्छे प्राइस पे, because that is more important. दूसरा चीज, मैंने एक स्पोर्ट्स वाला देखा था यहाँ पे, आइस हॉकी बहुत पॉपुलर है। इंडिया ने काफी अच्छा किया है एशियन लेवल पे भी आइस हॉकी में, both mains and women's उसमें। और मैं गुजारिश करूंगा कि प्लीज लद्दाख के काफी लड़के और लड़कियों को ice hockey team में होना चाहिए, इंडिया के ice hockey team में, क्योंकि ये गेम इतना पॉपुलर है यहाँ पे और ये आपको फिटनेस भी बढ़ाएगा। काफी स्ट्रेनस गेम है ये, it's not an easy game. So please ice hockey, जो भी आप लोग खेल रहे हैं, archery, ice hockey, Government of India काफी प्रोत्साहन दे रहा है। हमारे संकल्प विकसित भारत में ये खेलो इंडिया अभी तक नहीं आया उसमें, but I think बहुत जरूरी है कि आप अपने बच्चों को ये खेलो इंडिया, प्लीज, जब आप अपने बच्चों की परवरिश कर रहे हैं, ये देखिए कि वो अपने पैर पे खड़े हो जाएं। गवर्नमेंट नौकरी तो इम्पोर्टेंट है, मैं मानता हूँ, काफी लोग गवर्नमेंट नौकरी के लिए करते हैं, बट जो स्टार्टअप्स है, जो मतलब जिनको अपने आप कुछ करना चाहिए, एनकरेज कीजिए अपने बच्चों को। ཧ་ནུའི་མངའ་སྡེ་ས་གནས་སི་ཀ་བིཀསིད་བྷ་རད་སངྐལཔ་ཡ་ཏྲའི་སྐབས་མི་མང་ཀུན་ལ་ལས་སྣུམ་སོགས་སི་འཆར་གཞི་ཀུན་ནི་སྐོར་ལ་ཧ་གོ་སྤེལ་ཅེས་དང་ཇེ་ཨེན་ཀེ་བེངਕ་དང་ཨེས་བི་ཨའི་ཞབས་ཏོག་ཀུན་ཏེ་ན་མ་ལ་ཕུལ་ལ་མཛད་ཏོག་གི་ལས་འགུལ་ལས་ནང་ང་ཡུལ་ལི་འགོ་པ་ཨ་མ་ཚོགས་པ་དང་རང་རོགས་ལས་སྡེ་འཐུས་མི་ཀུན་ཐེ་སྟེ་མི་མང་མང་པོ་ཞིག་ཞལ་འཛོམས་སྐྱོད་ཡོད་པིན། ཟངས་དཀར་རི་ཀར་ཤ་བུ་ལོག་གི་ཨབ་རན་མངའ་སྡེ་ས་གནས་སི་ནང་ང་བིཀསིད་བྷ་རད་སངྐལཔ་ཡ་ཏྲའི་ལས་འགུལ་སྲུལ་ཏེ་མི་མང་ཀུན་ལ་གཞུང་ངི་འཆར་གཞི་སྣ་ཚོགས་སི་སྐོར་ལ་ཧ་གོ་སྤེལ་ལ་མཛད་དེ་ནོག། ཡང་ཁམས་བདེ་སྐྲི་ནིང་ཀེམཔ་དང་ཨ་ཡུཤ་མཱན་བྷ་རད་དི་ཕིའ་ཨོན་ལའིན་མིང་ཀུན་ནི་ནང་བཅུག་ག་མཛད་དེ་ནོག། འི་ལས་འགུལ་ལི་སྐབས་ནོ་ཌལ་ཨོ་ཕི་སར་ཚེ་དབང་ཡོན་ཏན་དང་གཞན་ལས་ཁུངས་སོ་སོའི་དཔོན་པོ་ཀུན་ནང་བཞུགས་ས་མཛད་དེ་ཡོད་པིན། དང་ནིའུ་ལྡི་ལི་ནང་ང་ལ་དྭགས་པྲའིཌ་འགྲེམས་སྟོན་ནི་འགོ་འཛུགས་རྟེན་འབྲེལ་ལི་སྐབས་གཙོ་གཞུང་ངི་བློན་པོ་ཌོག་ཊར་ཇི་ཏེན་དར་སིང་ངི་མགྱོགས་པ་རང་ཨན་ལེ་ནང་ང་ Dark Sky Reserve of South East Asia བཙུགས་ཅེས་ཨིན་ཁན་ནི་སྐོར་ལ་ཤད་ད་མཛད། འི་ Dark Sky Sanctuary བོ་ Indian Institute of Astrophysics སི་ Department of Science and Technology ནང་ལོགས་ཀ་བཙུགས་ཀ་མཛད་ཅེས་ཨིན་ནོག། འི་ Night Sky Reserve བོ་ཀི་ལོ་མི་ཊར་ 1073 མི་ཁ་བྱང་ངི་ཀ་ཡོང་ཅེས་དང་ཡང་འཇིག་རྟེན་ནི་སྐོར་ཡངས་པ་མང་པོ་ཞིག་འི་རུ་གཟིགས་ར་སྐྱོད་ཅེས་སི་རེ་བ་ཨིན་ནོག་མོལ་ལ་མཛད་དེ་ནོག། ཨེགས་སར་ཝིས་མེན་ལིག་ལེ་རི་ཇན་ནི་ཐུགས་སྲས་ཞིག་ཁྲི་པ་ཀེབ་ཊན་བསོད་ནམས་དངོས་གྲུབ་བི་དབུ་བཞུགས་སི་ནང་ང་རང་སྐྱོང་ཚོགས་པ་ལས་སྡེ་དཔོན་ལ་དྭགས་སི་ཆོས་ཚོགས་ཀུན་དང་ལ་དྭགས་སྐའུ་ཊི་ཀོ་མན་ཌན་ཀུན་ནང་ཐུག་ག་མཛད་དེ་ལ་དྭགས་སྐའུ་ཊི་ནང་ཨག་ནི་བིར་ཀུན་ལོ་བཞིའི་སྟིང་ནེ་ཡང་ 100% དམག་མི་ནང་ང་བོར་དགོས་ཞུས་ཏེ་སྲུང་སྐྱོབ་བི་བློན་པོ་ཞུ་ཤོག་ཕུལ་ཅེས་ལ་ཞུ་བ་ཕུལ་ལ་མཛད་ཏོག། དེ་རིང་བྲག་ཐོག་དགོན་པའི་ཆོས་སྐོར་པདྨ་གླིང་ངི་ཀ་དགེ་འདུན་རྣམས་ཚོགས་ས་མཛད་དེ་སྐུ་གཤེགས་སྐྱབས་རྗེ་ཚོགས་གཙོ་རིན་པོ་ཆེ་ཀུན་བཟང་བསྟན་འཛིན་རྒྱལ་མཚན་དགོངས་པ་རྫོགས་ཁན་ནི་རྩིས་པའི་ནང་ང་ཞི་ཁྲོ་དགོངས་པ་བཟང་ཐལ་གྱི་སྒོ་ནས་འབུལ་ཚོགས་ཕུལ་ལ་མཛད་དེ་ནོག། ཡང་ཞིང་གཤེགས་མཆོག་མགྱོགས་པ་མྱུར་སྐྱོབ་ནི་ཕིའ་སྨོན་ལམ་བཅོ་བ་མཛད་དེ་ནོག། ལེ་རྫོང་ངི་ནང་ང་དེ་རིང་ནེ་ཕ་ལ་ཊེ་བལ་ཊེ་ནིས་སི་བུ་ཚ་དང་བུ་མོ་གཉིས་ཀའི་འགྲན་བསྡུར་འགོ་འཛུགས་སོང་སྟེ་ནོག། འི་འགྲན་བསྡུར་བོ་ Table Tennis Association of Ladakh དང་རྫོང་ངི་ཁྱོག་ཐོང་ཕན་བདེ་དང་རྩལ་ཡངས་ལས་ཁུངས་གཉིས་ཀའི་ཕྱོགས་ནེ་གྲ་སྒྲིག་བཅོ་བ་མཛད་དེ་ཞིག་ནང་ནོག། འགོ་འཛུགས་ཀྱི་མཛད་སྒོའི་སྐབས་རྩལ་ཡངས་ལས་ཁུངས་སི་དཔོན་པོ་ཚེ་རིང་བཀྲ་ཤིས་སྐུ་མགྲོན་གཙོའི་ཚུལ་ལ་བཞུགས་ས་མཛད་དེ་ཡོད་པིན། ཀར་གིལ་ལི་དམག་འཐབ་སི་ནང་ང་རྒྱལ་ཁ་ཐོབ་ཁན་ནི་སིལ་ཝར་ཇུབ་ལི་རྩིས་པའི་ནང་ང་དམག་མི་ Forever in Operation Division ནི་ཕྱོགས་ནེ་ཀག་ས་རི་ནང་ང་ T20 ཀྲི་ཀེཊ་འགྲན་བསྡུར་ཞིག་གི་གྲ་སྒྲིག་མཛད་དེ་ཞིག་ནང་ཡིན་ནོག། འི་ཀྲི་ཀེཊ་ཏེ་འགྲན་བསྡུར་བོ་མི་མང་ཀུན་དང་དམག་མི་བར་ལ་མཐུན་འབྲེལ་བཟང་པོ་ཡོད་ཁན་བོ་སྟན་ཅེས་དང་ཡུལ་དོན་ལ་རང་སྲོག་སལ་ཁན་ཀུན་ལ་དད་གུས་ཞུ་ཅེས་སི་དམིགས་གཞི་ནང་མཉམ་པོ་གྲ་སྒྲིག་བཅོ་བ་མཛད་དེ་ནོག། दोनों बैट्समैनों ने ना सेटअप करने में कामयाब रहे। फिर इस्माइल के बीच में सुशील तैयार, रमाना और गेंद लेकर और हल्की सी मिस हुई गेंद, बाउंड्री लाइन के बाहर 4 रनों के लिए। ཨུཏྟ་ར་ཁཎྜ་ཏེ་ཨུཏྟར་ཀ་ཤི་རྫོང་ངི་སིལ་ཀི་ཡ་ར་ཊ་ནལ་ལི་ནང་ང་ཁ་ཏེ་ཡོད་ཁན་ནི་ལྷ་པ་ཀུན་ཕིང་ཅེས་སི་ལས་འགུལ་ཤུགས་ཆེན་མོ་ནང་མཉམ་པོ་འགྲུལ་ལེན་ཞིག་ནང་ཡོད་དེ་ནོག། འི་ལྷ་པ་ཀུན་ཕིང་ཅེས་སི་ཕིའ་དུས་སོ་མའི་བཟོ་ཐབས་སི་འཕྲུལ་འཁོར་སྣ་ཚོགས་ཀུན་ལས་སི་ཀ་སྐོས་ཏེ་ཡོད་དེ་ནོག། और बहुत सी और प्राइवेट एजेंसीज जो लॉजिस्टिक्स में भी लगी हुई हैं वहां पर, उन्होंने सब ने वहां पर प्रिंसिपल सेक्रेटरी साहब को ब्रीफ किया about the rescue work जो चल रहा है। उन्होंने साइट से जो फंसे हुए 41 हमारे भाई हैं, उनके साथ भी बात की और उनको आश्वासन दिया कि ऐसी कोई चीज नहीं है भारत के अंदर जो वहां पर नहीं लाई जाएगी, जिसकी जरूरत है इस वक्त वहां पर उनको, वहां से उनको राहत पहुंचाने के लिए। ཏི་ལང་ག་ནའི་ནང་ང་ཁྲིམས་བཟོ་ཚོགས་པའི་འདེམས་བསྐོའི་ཕིའ་བི་ཇེ་པི་ཀོང་རེས་དང་བི་ཨར་ཨེས་གུན་ནེས་འདེམས་བསྐོའི་ལས་འགུལ་གུན་ཤུགས་ཆེན་ནང་ཉམ་པོ་ཧྲུལ་ལེན་ཞིག་ནང་ཡོད་དེ་ནོག། སྲིད་བློན་ན་རེན་དར་མོ་དི་སང་བི་ཇེ་པི་རེ་ལྟོས་པ་གུན་ནེ་ཕྱོགས་སྐྱོད་ལ་འདེམས་བསྐོའི་ལས་འགུལ་ལི་ནང་ང་ཁག་ལེན་ནན་ཞིག་ནང་དེ་རིང་ཏི་ལང་ག་ནའི་ནང་ང་མི་མང་ཚོགས་པ་གུན་ལ་གསུང་བཤད་སལ་ལ་མཛད་དེ་ནོག། སྟིང་ནེ་སྲིད་བློན་ནེས་ཏི་ལང་ག་ནའི་ཀ་རིམ་ན་གར་རི་ནང་ང་འདེམས་བསྐོའི་ཚོགས་པ་ཞིག་ག་གསུང་བཤད་སལ་ལ་མཛད་དེ་ནོག། मंत्री दिए, लेकिन कांग्रेस के शाही परिवार उनको पसंद नहीं आया और उनका कदम कदम पर अपमान किया। यही नहीं, राव साहब के निधन के बाद भी सरेआम कांग्रेस के शाही परिवार ने ཐོ་རེས་ཡང་ན་ནོ་ཝེམ་བར་ཚེས་ 28 དེ་རྒྱ་གར་གཙོ་གཞུང་ངི་བུ་མོ་དང་ཕྲུ་གུའི་ཕན་བདེ་སྐོར་རི་བློན་པོ་སྨྲི་ཏི་ཨི་ར་ནི་དབུ་བཞུགས་སེ་ནང་ང་པོ་ཤན་བི་པ་ཌའི་བི་ནང་ལོགས་ཀ་ཨང་གན་ཝ་ཌི་པྲོ་ཊོ་ཀོལ་ཕོར་དིབ་ཡང་ཅིལ་ཌྲེན་ནི་འགོ་འཛུགས་རྟེན་འབྲེལ་མཛད་ཅེས་ཨིན་ནོག། ལྷན་རྒྱས་ཨིན་ན་གུན་ན་པོ་དེ་རིང་ཕི་ཏོ་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།